በስመ አብ ወወልድ ወመንፈስ ቅዱስ አሐዱ አምላክ አሜን። እልል በሉ በሐድነት ዘምሩ፣ አመስግኑ ንኽብሩ ዘምርሉ። ከእግዚአብሔር ፍጹም የለም በሉ። እልል በሉ በሐድነት ዘምሩ፣ አመስግኑ ንኽብሩ ዘምርሉ። ከእግዚአብሔር ፍጹም የለም በሉ። አብሃት ባርነት ክነብር ከሎና ካቤቱ ርሒቅና ትእዛዙ ጥሒስና ጸላቱ ከለና ክንት ጨከነና ውእለቱ ግርም እዩ ነመስን ኩልና ውእለቱ ግርም እዩ ነመስን ኩልና። እልል በሉ በሐድነት ዘምሩ፣ አመስግኑ ንኽብሩ ዘምርሉ። ከእግዚአብሔር ፍጹም የለም በሉ። ንሱ ትሕት ኢሉ ንዓም አኽቢሩና ንስቁ ደሙን ትንበል ሂቡና ያዋይ ኳሳዩ የለም ስሰአኖ ንመድኃኔ ዓለም ምስጋና ይሁኖ ንመድኃኔ ዓለም ምስጋና ይሁኖ። እልል በሉ በሐድነት ዘምሩ፣ አመስግኑ ሕይወቱ ዘኅለፈ ከማምላኽ መዐሎ አመፅ ቀብዒሉ ኩሉ ዝተአሎ ፍቅሩ ብዙሕ እዩ ሓቂያ መንገዱ ምሳነ ውን ኮነ ካብ ሰማይ ወሪዱ ምሳነ ውን ኮነ ካብ ሰማይ ወሪዱ። እልል በሉ በሐድነት ዘምሩ፣ አመስግኑ ንኽብሩ ዘምርሉ። ከእግዚአብሔር ፍጹም የለም በሉ። ስብሑ ዘደነቢሁ ከንቲ ዘፍቀረና ካብዚ ውዳ ፍቅሩ በረከት ይቡና ዝርዝርንዩ ናይ ኣምላኽ ውለት ምስጋና ነቕር ንዘምር ብሕብረት ምስጋና ነቕር ንዘምር ብሕብረት። እልል በሉ በሐድነት ዘምሩ፣ አመስግኑ ንኽብሩ ዘምርሉ። እልል በሉ በሐድነት ዘምሩ፣ አመስግኑ ንኽብሩ ዘምርሉ። ከእግዚአብሔር ፍጹም የለም በሉ።